ເອົາດີໆໄດ໋. ດາ ຫັນມາດູດາ. ບໍ່ທຳບຸນໄປເຫັນໜ້າເຫັນຕາລະຫວາ? ເວລາບວດພາລະຕົວເອງແລ້ວ ບໍ່ຕ້ອງການອາຫານ ບໍ່ຕ້ອງການຫຍັງແລ້ວ ເອົາໄປມ້ຽນເອົາ ເອົາແມ່ຕົ້ນໄມ້ ຕົ້ນຫຍ້ານີ້ ຄະນະກຳມະການເພິ່ນຢາຍໄປໃຫ້ເບິດແລ້ວເນາະ. ແຕ່ວ່າມັນຍັງຢາຍຢູ່ແຖວງາມຕາສະເພາະໃນງານເຮົາໄດ້ເນາະ ພີ່ນ້ອງເນາະ. ອັນນີ້ຄວາມສະອາດນີ້ເດີພີ່ນ້ອງເດີ ຕ້ອງນ້ຳ ກວດນ້ຳເນາະ. ເບິ່ງຄືນເດີພີ່ນ້ອງເດີ. ມັນຍັງຢາຍຢູ່ນີ້ ຖືວ່າ ໂອ້ ອັນຕະລາຍຫຼາຍເດ້ນີ້ເນາະ. ໂດຍສະເພາະກັບພີ່ນ້ອງຮັບຂອງຈາກໂຮງທານນະ ເອົາພໍດີເດີ ບໍ່ແມ່ນໃຫ້ຕາເຫຼືອທ້ອງເດີພີ່ນ້ອງເດີ. ເອົາພໍປະມານ ຄຳນວນເບິ່ງວ່າເຮົາກິນເບິດບໍ່ເນາະ ເຮົາກິນບໍ່ເບິດນີ້ກໍບໍ່ຕ້ອງເອົາເດ້. ຢ່າໄປໃຫ້ອັນຄວາມຢາກມັນນີ້ກິນບໍ່ເບິດ ຕາເຫຼືອທ້ອງ ວ່າຕາໃຫຍ່ກ່ອນທ້ອງບໍ່ໄດ້ເນາະ ພີ່ນ້ອງເນາະ. ໂດຍສະເພາະລູກຫຼານຜູ້ຂ້ານີ້ແລ້ວເນາະ ເສດຖົງຢາງ ເສດຂອງນ້ຳນີ້ ປະທານດ້ວຍ ແລ້ວພະຍາເດີພີ່ນ້ອງເດີ. ລູກຫຼານຜູ້ໃດທີ່ມາພໍ່ນຳແມ່ ພໍ່ແມ່ເບິ່ງຄືນແມ່ ບໍ່ໃຫ້ຊະຊາຍເລີຍເນາະ. ເພາະວ່າວັດເຮົານີ້ແມ່ນຄວາມສະອາດເດ້ເນາະ ເພາະວ່າແຂກທາງໄກໄທທາງອື່ນມາເນາະ ໂອ້ ເພິ່ນວ່າມາເບິ່ງຄວາມສົດງາມເນາະ ມາເບິ່ງຄວາມຮຽບຮ້ອຍ ຄວາມສວຍງາມ ກໍເບິ່ງສວຍງາມ ວັດວາສາສະໜາ ວັດວາບ້ານເຮົານີ້ແຫຼະ ແມ່ນວ່າຊາວພຸດເຮົາເບິດນີ້ແຫຼະເນາະ. ອັນຄອບຄົວຂອງນາງດອດແກ້ວ ບໍລິຈາກມາອີກ 60,000 ກີບ ສາທຸເດີ. ຄອບຄົວແມ່ເຖົ້າທາງ ບໍລິຈາກມາ ພ້ອມໃສ່ລະ 50,000 ກີບ ສາທຸ. ລູກສັດທາຂອງລູກຂ້ອຍ ນັກຮຽນຂ້ອຍນາງ ບໍ່ເຫັນຢູ່ໃນ ອັນນີ້ແມ່ຄົວ ຂໍເອົາກ້ອງແດ່ເດີ ແມ່ຄົວເຮົາ ຂໍອະນຸຍາດຖ່າຍ. ຄຸ້ມໃດເນາະນີ້ເນາະ ຍິ້ມແດ່ຈັກໜ້ອຍ. ອັນນີ້ແມ່ຄົວປະຈຳ. ເຮີ້ຍ ອັນຕະຫຼິວຈັບປານະ ຕະຫຼິວນະ ຕານາງອັນນັ້ນເດ້. ໂອ້ ເຫັນບໍ່ໄດ້ແລ້ວ. ມັນມີສອງອັນເດ້ ຈະກິນແລ້ວເຂົາມາທຸກມາຍາກວ່າ ເອີຍ ນີ້ແຫຼະເນາະ ໂອ່ງລາດລີນບໍ່ໃຫ້ ເອົາແມ່ຜູ້ໃດຢູ່ ໂອ້ຍ ບໍ່ລີຢູ່ດີບໍ່? ບໍ່ໄດ້ລີຍ່າເອີຍ ໂດຍແລ້ວ ມີແຕ່ຜູ້ງາມເນາະ. ສະບາຍດີ ກິນເຂົ້າກິນຂ້າເດີ ຄືມີແຕ່ຜູ້ຍິງເນາະ ໂດຍ ໂດຍ. ທອດອີ່ຫຍັງ? ທອດປາ. ອັນນີ້ເປັນຊື່ວ່ານ້ຳໝໍ້ໜຶ້ງເຂົ້ານະ ບໍ່ ໝໍ້ ໂອ້ຍ ຕື່ນເດ້. ພະແນກມາລ້າງຖ້ວຍນີ້. ໂອ້ຍ ແຫ້ງຈົນຊິນເດີ. ໂອ້ ບໍ່ເຫັນດອກ ບໍ່ເຫັນດອກ ອັນນັ້ນນະ ຢູ່ໃນ. ເອົາ ຍົກໂປຈິ້ວ. ອັນນີ້ທາງຮ້ານເນາະ ມີຄົນໂສດເດ້ເນາະ ຍັງໂສດເດ້ນີ້ເດີ. ໂສດໆ. ຊ່ວຍເຂົາຂາຍເຈ້ມັນນີ້. ໂສດນະເວີຍ. ເຈ້ສະກົນນະຄອນ ເຈ້ລານ. ນ້ຳອັນນີ້ຕື່ມແລ້ວບໍ່? ສິ່ງບັນຈຸອາຫານມາແລ້ວ ເບິດພາລະແລ້ວ ເກັບເຂົ້າກະເປົາເພິ່ນ ມັນເດີ ຄະນະກຳມະການເດີ ເພິ່ນວ່າຈະເປັນເປົາ ປ່ຽນເຂົ້າໃໝ່ເນາະ ມັນຫຼາຍຢູ່ ເພິ່ນວ່າຖົງຢາງ ຫຼືວ່າເສດຖົງຢາງ ຫຼືວ່າອີ່ຫຍັງຕ່າງໆ ເກັບເຂົ້າກະເປົາ ຫຼືວ່າເບິ່ງຫ້ອຍໄວ້ຕາມຕົ້ນໄມ້ ເພິ່ນລໍຮັບອັນນັ້ນເນາະ. ໄປຖວາຍເລີຍ ຂຶ້ນໄປຕັ້ງໄປຫຍັງ ມີຜ້າບໍລິວານກະຖິນ ຜ້າຂາວ ມີຕົ້ນຈະຕຸປັດໄຈ ລວມໆກັນເອົາຂຶ້ນໄປ ເອົາຂຶ້ນໄປແລ້ວກະຈັ່ງຖວາຍ ຂຶ້ນໄປເທິງສາລາ ຖວາຍເພິ່ນ ຖວາຍເພິ່ນແລ້ວກະຈັ່ງກາບພະ ໄຫວ້ພະແລ້ວກະກາບພະເນາະ ຂຶ້ນໄປເທິງສາລາ. ເອົາ ຄ່ອຍໆຂຶ້ນ ບໍ່ຕ້ອງຟ້າວ ບໍ່ຕ້ອງຟ້າວ ພໍ່ແມ່ຄູບາອາຈານ ຈັດແຈງ ເພິ່ນຍາດໂຍມ ເອົາ ສິລະວັດ ເຮົາເບິ່ງນຳເພິ່ນແດ່ເດີ ເພິ່ນຍາດໂຍມ ພໍ່ອອກແມ່ອອກ ເບິ່ງນຳເພິ່ນແດ່ ເລື່ອງຂອງສິ່ງຂອງ ເກັບທຸງເກັບຫຍັງ ທຸງກະຖອກກະຖິນ ຕົ້ນເງິນຕົ້ນຄຳ ເອົາຂຶ້ນໄປ ເອົາຂຶ້ນໄປ ໃຫ້ສິລະວັດເຮົາ ຄະນະກຳມະການເບິ່ງນຳເພິ່ນ ເບິ່ງຄວາມຮຽບຮ້ອຍ ຕົ້ນເງິນຕົ້ນຄຳ ຍາດໂຍມເອົາຂຶ້ນໄປເທິງສາລາເດີ ຜ້າຂາວບໍ່ໄດ້ຖືເມືອບ້ານເດ້ ທັງຜ້າຂາວ ຜ້າສະບົງ ຜ້າບໍລິວານກະຖິນ ເອົາຂຶ້ນໄປປະເຄນ ປະເຄນພໍ່ແມ່ຄູບາອາຈານເທິງສາລາການປະຮຽນ ເອົາຂຶ້ນໄປປະເຄນ ຜູ້ໃດຢາກບູຊາຜ້າບໍລິວານກະຖິນ ຫຼືວ່າບູຊາທຸງກະຖິນ ຈະເລີນພອນ ທາງກອງອຳນວຍການ ທາງກອງອຳນວຍການເຫຼືອຢູ່ປະມານ 100 ກວ່າແຜ່ນ ເພື່ອສົມທົບທຶນໃນການສ້າງໂຮງຄົວຢູ່ທີ່ວັດປ່າທ່າໂພງເນາະ ໂຮງຄົວເພິ່ນ ຫຼັງຈາກແລ້ວງານກະຖິນ ເພິ່ນຊິປຶກສາຫາລືປະຊຸມກັນ ໃນການທີ່ຈະສ້າງໂຮງຄົວ ເຮືອນຄົວ ຊິມ້າງຫຼັງເກົ່າ ຊິມ້າງຫຼັງເກົ່າ ແລະ ຊິສ້າງຫຼັງໃໝ່ ຊິສ້າງຫຼັງໃໝ່ ເຈດຕະນາລົມທາງພະອາຈານແກ້ວພ້ອມຄະນະກຳມະການສິລະວັດວັດປ່າທ່າໂພງ ປີນີ້ເພື່ອຈະສ້າງເຮືອນຄົວຫຼັງໃໝ່ ມູນຄ່າປະມານ 4 ລ້ານກວ່າບາດ ເປັນເຮືອນຄົວສອງຊັ້ນ ຊັ້ນຫຼັງຄາເປັນຊັ້ນດາດຟ້າ ຊິໄດ້ໃຊ້ປະໂຫຍດ ຊິໃຊ້ປະໂຫຍດເນາະ. ດຽວເອົາຂຶ້ນໄປເທິງສາລາເດີ ໂຕຈະໂຕປັດໄຈ ໄປຫຍັງກະເປັນຜ້າບໍລິວານກະຖິນ ເອົາຂຶ້ນໄປເທິງສາລາ ເອົາຂຶ້ນໄປຖວາຍໄປປະເຄນເພິ່ນເລີຍ ຂຶ້ນໄປເທິງສາລາການປະຮຽນ ມື້ແລງກະຊິໄດ້ຟັງເທດຟັງທຳ ມື້ນີ້ກະເພິ່ນແຫ່ຍາດໂຍມມາຫຼາຍໆເນາະ ອະນຸໂມທະນາບຸນນຳສັດທາຍາດໂຍມທີ່ເດີນທາງມາຮ່ວມແຫ່ບຸນກະຖິນສາມັກຄີ ວັດປ່າທ່າໂພ ບ້ານທ່າໂພ ໃນມື້ນີ້ ເພາະວ່າເຮົາມາເອົາບຸນເດ້ ໄດ້ບຸນຫຼາຍ ໄດ້ບຸນກະຖິນເນາະ ເປັນພະລາບຸນກຸສົນ. ມື້ແລງນີ້ບໍ່ໄດ້ມີມະຫໍລະສົບຄົບງັນ ຟັງພະທຳມະເທດສະໜາ 13 ກັນ 13 ກັນ ມານັ່ງຟັງເທດນຳກັນ ຈົນສອດແຈ້ງ ບໍ່ໄດ້ຟັງບໍ່ໄດ້ ນັ່ງເທິງສາລາບໍ່ໄດ້ ກໍລົງມານອນ ມານອນຢູ່ເຕັນ ຟັງກໍໄດ້ ດີ ບັນຍາກາດມັນບໍ່ຄ່ອຍໜາວປານໃດເນາະ ບໍ່ໜາວປານໃດ ຟັງເທດຟັງທຳ ມາຟັງເທດຈາກພໍ່ແມ່ຄູບາອາຈານ ຊິໄດ້ເກີດສະຕິປັນຍາສະຫຼຽວສະຫຼາດໃນການໃຫ້ທານ ການຮ່ວມທຳບຸນ ໃນການທຳບຸນ ໃນການດຳເນີນຊີວິດ ການດຳເນີນຊີວິດ ການດຳເນີນຊີວິດເນາະ. ເອົາຂຶ້ນໄປເດີ ເອົາຂຶ້ນໄປ ເອົາຂຶ້ນໄປເທິງສາລາ ໃຫ້ສິລະວັດເພິ່ນເບິ່ງ ໝ່ອງໃດວາງຜ້າ ໝ່ອງໃດວາງຜ້າ ໝ່ອງໃດເຮົາຊິສຽບຕົ້ນເງິນ.